ສະຫວັດດີຄ່ະ ພໍ່ແມ່ພີ່ນ້ອງ ສະຫວັດດີ FC ທຸກທ່ານເນາະຄ່ະ. ກັບມາພົບມາພໍ້ກັບເຈ້ຕາພາລວຍຄືເກົ່າຄ່ະ ໃນທາງຊ່ອງຢູທູບ. ຄລິບນີ້ເຈ້ຕາກໍຈະວາງແນວທາງລາວພັດທະນາຄ່ະ. ເຫັນຢູ່ນີ້ປະຫວັດເລກລັບນ້ຳໂສມຄ່ະ FC ເລກລັບນ້ຳໂສມເປັນຈັ່ງໃດ? 052 ບົນສາມຕົວ ລ່າງ 00 ລັບນ້ຳໂສມເຂົ້າໄປຫ້າວິ່ງ ວິ່ງຫ້າໂຕດຽວເນາະຄ່ະ ວິ່ງຮູດເພິ່ນ 52 ຕົງໆ ບໍ່ໄດ້ກັບຄ່ະ. ລັບນ້ຳໂສມເພິ່ນເຂົ້າໄປ ເລກລັບນ້ຳໂສມ ໃຜຕາມໃຜໄດ້ກໍດີໃຈນຳເນາະຄ່ະ. ຄັນມີໃຜຕາມເພິ່ນ ມີໃຜໄດ້ ວິ່ງເພິ່ນກໍເຂົ້າໄປຢູ່ໂຕດຽວ 52 ບົນສອງຕົວເນາະຄ່ະ. ປະຫວັດຂອງເລກລັບນ້ຳໂສມ ກາບຂອບບຸນຂອບຄຸນເລກລັບນ້ຳໂສມຫຼາຍໆເດີ້ຄ່ະ ທີ່ໃຫ້ແນວທາງມາວາງທາງຊ່ອງຂອງເຈ້ຕາ. ກາບຂອບພະຄຸນເປັນຢ່າງສູງຄ່ະ. ແນວທາງໃໝ່ໄດ້ມາແລ້ວພີ່ນ້ອງ ວັນທີ 29 ເຈ້ຕາລົງໃຫ້ກ່ອນສອງມື້ເນາະຄ່ະ ເປັນຂອງວັນຈັນທີ 29 ຄ່ະ. ລາວພັດທະນາ ເລກລັບນ້ຳໂສມ ລັບນ້ຳໂສມຄ່ະ ວິ່ງຮູດເພິ່ນ 6 ກັບ 8 ສອງຕົວສີ່ຫາງຄ່ະ 61 62 86 81 ເບິ້ນ 66 88 ສາມໂຕຄ່ະ 681 862 686 ວິ່ງຮູດເພິ່ນເດັ່ນ 8 ນະຄະ ລອງ 6 ເດັ່ນ 8 ວົງກົມໃຫ້ໂຕດຽວຄ່ະ ວິ່ງຮູດຂອງນ້ຳໂສມ. ສອງຕົວຄ່ະ ເນັ້ນສອງຫາງ 62 81 ສາມຕົວເນັ້ນຫາງດຽວຄ່ະ ເນັ້ນຫາງດຽວ 686 ຊອບກໍຈັດ ຂັດກໍຜ່ານຄ່ະ FC ເລກລັບນ້ຳໂສມ ມີໃຜຕາມໃຜໄດ້ ຫຼືຜູ້ບໍ່ທັນໄດ້ເນາະຄ່ະ ຍັງບໍ່ທັນຕາມ ກໍແຄປໜ້າຈໍໄປຕາມເບິ່ງເນາະຄ່ະ ພິຈາລະນາເບິ່ງ. ເລກທຸກຕົວເອົາມາວາງເພື່ອເປັນແນວທາງ ໂປດໃຊ້ວິຈາລະນະຍານໃນການຮັບຊົມເປັນຢ່າງສູງຄ່ະ. ພິຈາລະນາເບິ່ງເອົາແນວທາງເນາະ ມີເຂົ້າມີຫຼຸດເນາະຄ່ະ ເປັນຂອງທຳມະດາ. ແນວທາງລາວພັດທະນາເນາະຄ່ະ. ຕໍ່ໄປເປັນຂອງໃຜ? ແຄປໜ້າຈໍຄ່ະ ແຄປໜ້າຈໍ ແຄປໜ້າຈໍ ແລ້ວໄປຕໍ່. ເຈ້ຕາຫຼຸດໄປພີ່ນ້ອງ ກາບຂໍໂທດຂໍອະໄພ ວິ່ງຮູດກໍບໍ່ເຂົ້າ. ເປັນແນວໃດເຈ້ຕາ ແນວທາງເຈົ້າວ່າຕິ? ອັນມີ FC ເພິ່ນຄອມເມັນມາຢູ່ເນາະພີ່ນ້ອງ ເປັນຂອງອັນຫຼັກ 10 ເດີນດີເນາະ ເຈ້ຕາຍັງບໍ່ທັນໄດ້ລົງມື້ນີ້. ເພິ່ນວ່າເລກປະກົບ ເລກປະກົບເຈ້ຕາຫຼຸດບໍ່ໃຄ່ເຂົ້າເນາະ ແມ່ນຄວາມເພິ່ນຢູ່. ກາບຂອບບຸນຂອບຄຸນຫຼາຍໆຄ່ະ ສຳລັບຄອມເມັນເນາະ ນ້ອມຮັບທຸກຄຳຕິຊົມ ແນະນຳມາໄດ້ເນາະຄ່ະ. ເຈ້ຕາພາລວຍຄ່ະ 052 00 ລ່າງ ບໍ່ເຂົ້າສອງໂຕ ເບິ້ນສາມໂຕ ພີ່ນ້ອງ ຂໍໂທດຂໍອະໄພຫຼາຍໆເນາະຄ່ະ ຂອງເຈ້ຕາ ເຂົ້າແລ້ວກໍມາເວັ້ນເນາະພີ່ນ້ອງ ແນວທາງ ສູດໃດເຈ້ຕາ ສູດຂອງເຈົ້າບໍ່ຕໍ່ເນື່ອງພີ່ນ້ອງເນາະ ບໍ່ຕໍ່ເນື່ອງ. ຊອກຫາ ພັດທະນາແນວທາງຊອກຫາ ພະຍາຍາມຢູ່ພີ່ນ້ອງ. ຕໍ່ໄປເນາະ ກາບຂອບບຸນຂອບຄຸນ FC ຄ່ະ ທີ່ຄອມເມັນເຂົ້າມາ ທີ່ມາກົດໄລ ກົດແຊ ກົດຫົວໃຈໃຫ້ເນາະ ເປັນກຳລັງໃຈໃຫ້ເຈ້ຕາທາງຊ່ອງນ້ອຍໆເນາະຄ່ະ. ກາບຂອບພະຄຸນເປັນຢ່າງສູງ. ມາໄປຕາມຕໍ່ຄ່ະ ຕາມຕໍ່ວິ່ງຮູດ ວິ່ງຮູດຂອງເຈ້ຕາໃຫ້ 8 ກັບ 1 ຄ່ະ. ສອງຕົວສີ່ຫາງ 81 82 10 12 ຄ່ະ. ເບິ້ນ 8811 ສາມຕົວ 812 882 ຄ່ະ. ວິ່ງຮູດ ເຈ້ເດັ່ນໂຕດຽວຄ່ະ 8 ວົງກົມໃຫ້ໜຶ່ງຕົວເນາະຄ່ະ ຕົວດຽວ ລອງໜຶ່ງຄ່ະ. ສອງຕົວ ສອງຕົວນີ້ສອງຫາງຄ່ະ 82 12. ສາມຕົວຄ່ະ ສາມຕົວ 812 ຄ່ະ ຂອງເຈ້ຕາ. ເອົາ ແຄປໜ້າຈໍເຂົ້າໄປ ຈະໄປຕໍ່ ໄປຕໍ່ກັບເຈ້ຕາ ກໍແຄປໜ້າຈໍເນາະຄ່ະ. ກາບຂອບບຸນຂອບຄຸນ FC ເນາະຄ່ະ ບໍ່ວ່າຈະເປັນ FC ເກົ່າ FC ໃໝ່ ທີ່ເຂົ້າມາຮັບຊົມ ມາກົດຕິດຕາມເຈ້ຕາ. ຜູ້ຕິດຕາມກະມາແດ່ຢູ່ຄ່ະ ມາເລື້ອຍໆ ຊ້າໆ ເນາະ ຊ່ອງນ້ອຍໆຂອງເຈ້ຕາ ຜູ້ຕິດຕາມໜ້ອຍເນາະພີ່ນ້ອງ. ຊ່ອງນ້ອຍໆ ບໍ່ໄດ້ເປັນຊ່ອງທີ່ປັງໆຄືເພິ່ນເນາະ ຄ່ອຍເປັນຄ່ອຍໄປນີ້ລະຄ່ະ. ເຈ້ຕາພາລວຍ ແຄປໜ້າຈໍແລ້ວມາໄປຕໍ່ຄ່ະ ມາໄປຕໍ່ເປັນຂອງໃຜ ໄປຕໍ່ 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 ອ.ສົມໃຈຄ່ະ ອ.ສົມໃຈ ຂອງ ອ.ສົມໃຈ 05200 ຄ່ະ. ທີ່ຜ່ານມາຫຼຸດໄປຄ່ະ ກາບຂໍໂທດຂໍອະໄພ 26 ເນາະ ເພິ່ນຫຼຸດໄປ. ມາເບິ່ງປະຫວັດຂອງເພິ່ນ ເພິ່ນ 92 ເນາະ ບໍ່ທັນຫຼຸດ ອັນເຂົ້າ 92 ວັນທີ 24 ຄ່ະ ວິ່ງຮູດ ເຂົ້າໄປແຕ່ວິ່ງຮູດຄ່ະ. ມາວັນທີ 26 ຫຼຸດໄປ ຫຼຸດ ໄມ່ເຂົ້າໄມ່ເດີນ. ກາບຂໍໂທດຂໍອະໄພ FC ຫຼາຍໆເດີຄ່ະ ທີ່ແນວທາງຂອງ ອ.ສົມໃຈ ເພິ່ນບໍ່ເດີນບໍ່ມາເນາະຄ່ະ. ກາບຂໍອະໄພຫຼາຍໆ ອ.ສົມໃຈ ມາໄປຕໍ່ໃໝ່ຄ່ະ ມື້ນີ້ມາໄປໃໝ່ໄປຕໍ່ກັບເພິ່ນ. ວິ່ງຮູດເພິ່ນໃຫ້ມາ 9 ກັບ 8 ຄ່ະ 9 ກັບ 8. ສອງຕົວສີ່ຫາງ 95 94 81 82 ເບິ້ນ 99 88. ສາມຕົວຄ່ະ 981 895 894. ວິ່ງຮູດຄ່ະ ເດັ່ນ 9 ໂຕດຽວ ລອງ 8 ເນັ້ນສອງຫາງຄ່ະ 94 81. ສາມຕົວເນັ້ນຫາງດຽວຄ່ະ ເນັ້ນຫາງດຽວ 894. ເອົາ ແຄປໜ້າຈໍຄ່ະ ໃຜຈະໄປຕໍ່ກັບເຈ້ຕາພາລວຍເນາະຄ່ະ. ກາບຂອບບຸນຂອບຄຸນ FC ຫຼາຍໆ ທີ່ເຂົ້າມາຮັບຊົມຮັບຟັງ ແລ້ວກະກາບຂອບບຸນຂອບຄຸນ ອ.ສົມໃຈຄ່ະ ທີ່ໃຫ້ແນວທາງມາວາງທາງຊ່ອງຂອງເຈ້ຕາເນາະຄ່ະ. ກາບຂອບພະຄຸນເປັນຢ່າງສູງ. ແຄປໜ້າຈໍຄ່ະ ໃຜຈະໄປຕໍ່ ຊອບກໍຈັດ ຂັດກໍຜ່ານເນາະຄ່ະ. ເລກທຸກຕົວເອົາມາວາງເພື່ອເປັນແນວທາງ ໂປດໃຊ້ວິຈາລະນະຍານໃນການຮັບຊົມເປັນຢ່າງສູງເນາະຄ່ະ. ມີເຂົ້າມີຫຼຸດ ຂອງ ອ.ສົມໃຈ ງວດນີ້ເພິ່ນກໍຫຼຸດໄປ. ເຈ້ຕາກໍໃຫ້ກຳລັງໃຈຄືເກົ່າຄ່ະ ເປັນກຳລັງໃຈໃຫ້ກັນແລະກັນເໝືອນເດີມເນາະ. ມີເຂົ້າມີຫຼຸດກໍເປັນທຳມະດາເນາະຄ່ະ. ເຈ້ຕາເອົາມາໃຫ້ເບິ່ງ ມີເວລາໜ້ອຍໜຶ່ງພີ່ນ້ອງ ມີເວລາຢູ່ ເອົາມາປຽບທຽບໃສ່ກັນ ແຄປໜຶ່ງໄດ້ສອງ ແຄປໜຶ່ງໄດ້ສອງຄ່ະ FC ອ.ສົມໃຈກັບເຈ້ຕາພາລວຍ ເອົາມາປຽບທຽບໃສ່ກັນເນາະພີ່ນ້ອງ. ອ.ສົມໃຈກັບເຈ້ຕາ ຫຼືເບິ່ງເລກວິ່ງ ເບິ່ງໃສ່ກັນຄ່ະ. ມາຄ້າຍໆກັນຢູ່ເນາະພີ່ນ້ອງ ກັບຂອງເຈ້ຕາ ແຕ່ຂອງເພິ່ນນີ້ເປັນ 9 ເນາະ ເປັນເລກສູງເລີຍ ເປັນ 9 ຂອງເຈ້ຕາພັດ 1 ເນາະຄ່ະ. ນີ້ລະ ໄດ້ເບິ່ງໃສ່ກັນຄ່ະພີ່ນ້ອງ ໄດ້ເບິ່ງໃສ່ກັນ ແຄປໜຶ່ງໄດ້ສອງ ເອົາໄປພິຈາລະນາ ຊອບກໍຈັດ ຂັດກໍຜ່ານເນາະຄ່ະ. ຊອບກໍຈັດ ຂັດກໍຜ່ານ. ຄລິບນີ້ຂໍໃຫ້ພີ່ນ້ອງໂຊກດີກັບລາວພັດທະນາ ເປັນວັນຈັນທີ 29 ເນາະຄ່ະ. ໃຫ້ໂຊກດີກັນທຸກຄົນ. ມື້ນີ້ກໍຂໍໃຫ້ມີຄວາມສຸກຄ່ະ. ຂໍໃຫ້ສຸຂະພາບຮ່າງກາຍແຂງແຮງກັນທຸກຄົນ. ເດີນທາງໄປໃສກໍຂໍໃຫ້ປອດໄພຄ່ະ. ເດີນທາງໄປກໍຂໍໃຫ້ມີໂຊກ, ກັບມາກໍຂໍໃຫ້ມີໄຊ. ຄລິບໜ້າພໍ້ກັນໃໝ່ຄ່ະ. ຄລິບນີ້ກະສະຫວັດດີຄ່ະ.